ວກທີ່ຕ້ອງການທີ່ຊິບວດ ຫຼືຊິບວດເຂົ້າພັນສາໜຶ່ງກໍແລ້ວແຕ່ ຫຼືຕະຫຼອດໄປກໍຕາມ ໃຫ້ມາ ພາກັນມາທ່ອງຄຳຂານນາກໃຫ້ມັນໄດ້ ຫຼືວ່າພາກັນມາໄດ້ແລ້ວ ຖ້າຊິມານັ້ນນະ ກ່ອນເຂົ້າພັນສາ ໃຫ້ມັນກ່ອນເຂົ້າພັນສາ ແລ້ວກໍພາກັນມາຊ້ອມມາຂານໄວ້ຕົວະ. ຖ້າຜູ້ໃດມີຄວາມຕ້ອງການທີ່ຊິບວດ ບໍ່ໄດ້ມີຄ່າໃຊ້ຈ່າຍຫຍັງດອກ ທາງທີ່ຊິເຮັດເອົາເອງດອກ. ແລ້ວກໍການບວດນັ້ນກໍບໍ່ໄດ້ມີປະເພນີແບບບ້ານໆນະ ບໍ່ມີແຫ່ ບໍ່ມີເສຍອີ່ຫຍັງລະ ສູດພາມເພີ່ມອີ່ຫຍັງລະ ບໍ່ມີ. ແຫຼະ ສຳລັບຜູ້ຕ້ອງການບວດຢູ່ທາງໃດກໍເຄຍງານເຄຍຫຍັງແລ້ວຮຽບຮ້ອຍກໍມາຊະ. ຜູ້ຊິບວດຊີມື້ນີ້ບໍ່? ແມ່ນບໍ່? ຮະ? ໃຫ້ຫຼວງພີ່ປວກມາບວດໃຫ້ເດີ. ມາບໍ່ມື້ ລົງມາບໍ່ນີ້? ບອກກັນເດີ ໃຫ້ຫຼວງພີ່ປວກມາບວດ ບວດນີ້ລະ ໜ້າພະນີ້. ພາກັນໂກນຫົວ ຊິເອົາເວລາໃດກໍເອີ້ນກັນ. ຜູ້ເຄີຍໃຊ້ຊີວິດຢູ່ຮ່ວມກັນກໍມາເປັນພະຍານກັນກໍໄດ້ຕົວະ. ໃສລະ? ຢູ່ທາງພຸ້ນລະມັ້ງ. ອະດີດ ຈັກບໍ່ລະ? ໃຫ້ມັນເປັນອະດີດເດີ. ຈັ່ງວ່າຜູ້ໃດມີຄວາມຕ້ອງການທີ່ຊິບວດ ທີ່ເປັນ ບວດໄວ້ໃຫ້ມັນເປັນອຸປະນິໄສ ຢ່າງໜ້ອຍໆກໍຈັກພັນສາໜຶ່ງນີ້ລະເວີຍເນາະ 3 ເດືອນໜຶ່ງໄດ້ພັນສາ. ຮັກສາຕົນເອງພາຍໃນ 3 ເດືອນ ຄຳວ່າພັນສາ ຮັກສາຕົວເອງພາຍໃນ 3 ເດືອນເທົ່ານັ້ນແຫຼະ ຢູ່ໃນກອບ ເອີ້ນວ່າຮັກສາຕົວເອງ ເພິ່ນເອີ້ນພັນສາ. ບໍ່ໄດ້ໃຊ້ຈ່າຍຫຍັງດອກ ຫຼືຜູ້ຊິບວດເອົາຈິງກະມາ ເອົາຕະຫຼອດຊີວິດ ແມ້ເຈົ້າຂອງເອງກໍມາ. ຖ້າຊິພູດເຖິງວ່າການບວດນະ ໂດຍເອົາຕົງຕາມພະວິໄນ ໂດຍພະທຳ ໂດຍພະວິໄນ ບວດຢູ່ໃສກໍໄດ້ ນັ້ນມັນເປັນພຽງສະຖານທີ່. ແຕ່ວ່າທີ່ຈິງແລ້ວ ບວດທີ່ໃຈນີ້ ໂຕນີ້ໝັ້ນຄົງກວ່ານະ. ບວດກາຍກໍຢ່າງໜຶ່ງ ເປັນໄປຕາມພະວິໄນ ເອົາພະວິໄນຄຸມເຈົ້າຂອງໄວ້. ແຕ່ວ່າໂຕມັນເຖິງໃຈຈິງໆ ກໍຄືບວດດ້ວຍໃຈເຈົ້າຂອງເອງ ບວດດ້ວຍຄວາມເຫັນທຸກ ບວດດ້ວຍຄວາມເຫັນສາເຫດແຫ່ງທຸກ ເຫັນຄວາມພັດພາກ ເຫັນຄວາມລຳບາກໃນການໃຊ້ຊີວິດຄຸກຄີກັນທາງໂລກ ເຫັນຄວາມແກ່ງແຍ່ງຊິງດີຊິງເດັ່ນ ເຫັນຄວາມອິດສາລິດສະຍາ ເຫັນຄວາມຄຸຍໂວ້ໂອ້ອວດ ຂົ່ມເຫງລັງແກກັນ. ນີ້ເອີ້ນວ່າບວດດ້ວຍໃຈ ບວດດ້ວຍການເຫັນທຸກ ເຫັນຄວາມຈິງຂອງຊີວິດ ບວດດ້ວຍການເຫັນວ່າເກີດມາແລ້ວຕ້ອງເຈັບປວດ ຕ້ອງປ່ວຍ ເຫັນຄວາມເຈັບໄຂ້ໄດ້ປ່ວຍ ເຫັນຄວາມພລັດພາກຈາກສິ່ງທີ່ຮັກ ມີມານດາບິດາເປັນຕົ້ນ ເຫັນຄວາມພັດພາກຈາກປູ່ຍ່າຕາຍາຍ ບຸກຄົນທີ່ເຮົາຮັກ ເຫັນຄວາມພັດພາກຈາກລູກ ຈາກຫຼານ. ຄວາມຕາຍມັນບໍ່ໄດ້ເລືອກເດີ ວ່າຜູ້ໃດເກີດກ່ອນຕາຍກ່ອນ ບໍ່ແມ່ນເດ້. ບໍ່ໄດ້ກ່ຽວກັນໝ່ອງຫັ້ນ ຂຶ້ນຢູ່ກັບບຸນກຸສົນທີ່ຕົວເອງເຮັດມາ. ອາຍຸສັ້ນອາຍຸຍາວຂຶ້ນຢູ່ກັບບຸນກຸສົນ ບຸນໜ້ອຍ ຫຼືວ່າບຸນໜ້ອຍບຸນຫຼາຍ ອັນນີ້ກໍຂຶ້ນຢູ່ກັບບຸນກຸສົນຄືວ່າລະ ຕາຍໄວຕາຍຊ້າ ອີ່ຫຍັງກໍແລ້ວແຕ່ ເວົ້າລວມໆຊື່ໆດອກ. ຜູ້ອາຍຸຍືນກໍສິນດີ ສິນຫ້າດີ ບໍ່ຄ່ອຍມີໂລກໄພໄຂ້ເຈັບ ເຈັບໄຂ້ໄດ້ປ່ວຍ ແຕ່ວ່າກໍມີເໝືອນເດີມ ບໍ່ແມ່ນວ່າບໍ່ມີ. ເກີດມາມີຖານະຍາກຈົນ ກໍເພາະວ່າເປັນຄົນບໍ່ທານ. ເກີດມາມີແຕ່ຄວາມພິການ ມີແຕ່ຄວາມເປັນໂລກ ກໍເພາະວ່າຕົວເອງບໍ່ຮັກສາສິນ ຈັ່ງຊີ້ ເພິ່ນເລີຍເອີ້ນລວມໆວ່າບຸນຊື່ໆ ເບິດບຸນ ຈັ່ງຊີ້ ເຂົາເຈົ້າເອີ້ນລວມໆຊື່ດອກ ແຕ່ເຮົາແຍກຍ່ອຍໃຫ້ເຂົ້າໃຈ. ບວດດ້ວຍໃຈຄືການເຫັນຄວາມຈິງ ການເຫັນຄວາມຈິງ ຄວາມເກີດ ຂຶ້ນມາແລ້ວນີ້ ມີແຕ່ຄວາມເຈັບໄຂ້ໄດ້ປ່ວຍ ມີແຕ່ຄວາມພັດພາກ ເຈັບປວດ ຂົ່ມເຫງ ລັງແກ ເອົາປຽບ ເຫັນແກ່ຕົວຂອງໃຜຂອງມັນ. ໂລກນີ້ເຕັມໄປດ້ວຍຄວາມເຫັນແກ່ຕົວ. ເຮົາກໍເຫັນແກ່ຕົວ ເຂົາກໍເຫັນແກ່ຕົວ. ນັ້ນແຫຼະ ຕ່າງຝ່າຍຕ່າງຢາກລ່ຳຢາກລວຍກວ່າຜູ້ອື່ນ ຢາກມີອຳນາດ ຢາກໃຫ້ຄົນຟັງເຈົ້າຂອງ ຢາກໃຫ້ທຸກຄົນທຳຕາມທີ່ຕົວເອງຄິດ ຈັ່ງຊີ້. ນັ້ນແຫຼະເອີ້ນວ່າເຫັນແກ່ຕົວທັງນັ້ນແຫຼະ. ແຕ່ວ່າມັນບໍ່ເປັນໄດ້ ເປັນໄປຕາມດັ່ງທີ່ຕົວເອງຄິດນະ. ບາງທີກໍລັງແກເຂົາ ບາງທີເຂົາກໍລັງແກເຮົາ. ນັ້ນ ຈັ່ງຊັ້ນແຫຼ້ວ ສັບໄປສັບມາ ເຫັນບໍ່? ນັ້ນແຫຼະຈຶ່ງບອກວ່າ ຖ້າບວດດ້ວຍໃຈທີ່ເຫັນທຸກ ໃຈທີ່ເຫັນສາເຫດແຫ່ງທຸກ ໃຈທີ່ເຫັນຫົນທາງດັບທຸກ ໃຈທີ່ເຫັນທີ່ທຸກດັບໄປ. ຖ້າບວດດ້ວຍໃຈຈັ່ງຊີ້ ມັນຢູ່ໃນຄວາມຝຶກຫັດປະຕິບັດ ມັນຢູ່ໃນຄວາມເປັນກາງ ມັນປະຄອງຄວາມຄິດໄວ້ ບໍ່ໃຫ້ໜີອອກຈາກກາຍ. ສະຕິປັດຖານສີ່ ຫຼັກສູດເຮົາ ລົມຫາຍໃຈ ກໍຄືກາຍໃນກາຍໜຶ່ງ ເວທະນາ ແລະ ໃນເວທະນາໄປອີກຄືອຸເບກຂາເວທະນາ ຈິດ ໃນຈິດກໍຄືສະຕິກຳກັບຈິດ ຫຼືໃຊ້ຈິດເຫັນຈິດ ຄວາມຄິດຄວບຄຸມຄວາມຄິດ ແຕ່ວ່າຄວບຄຸມໄວ້ໃນລົມຫາຍໃຈ ກາຍ ເວທະນາ ຈິດ ກໍຊິເຫັນຄວາມຈິງໃນສິ່ງທັງຫຼາຍທັງປວງ ຫາຄວາມຈີລັງຢັ້ງຢືນບໍ່ໄດ້. ສິ່ງທັງຫຼາຍທັງປວງຄືຮ່າງກາຍເຮົານີ້ກໍອັນໜຶ່ງ ຫາຄວາມຈີລັງຢັ້ງຢືນຢູ່ບໍ່ລະ? ປ່ຽນແປງໄປ ດຽວຮ້ອນ ດຽວຫິວ ດຽວໜາວ ດຽວປວດຫົວ ປວດແຂ້ວ ປວດແຂ້ງ ປວດຂາ ຢຽບໜາມ ໂດນມີດບາດ ຕຳໄມ້ຕຳຕໍ ໄຟລວກ ນ້ຳຮ້ອນລວກ ຖືກໄຟໄໝ້ ຫຼືໄມ້ຕົກໃສ່ຫົວ ລ້ວນແລ້ວແຕ່ເປັນໄພ. ເຫັນໄພ ເຫັນສາລະພັດໄພໃນຕົວເອງ. ນີ້ເຫັນຄວາມຈິງໃນຕົນເອງ. ຄວາມຈິງຂອງຜູ້ອື່ນກໍບໍ່ຕ່າງຈາກຕົນດອກ ເໝືອນກັນ. ເຮົາເຫັນແກ່ຕົວ ເຂົາກໍເຫັນແກ່ຕົວ. ເຫັນແກ່ຕົວຂອງໃຜຂອງມັນ ເລີຍແກ່ງແຍ່ງຊິງດີຊິງເດັ່ນ ຕີລັນຟັນແທງຂ້າກັນ. ທຳມະນີ້ບໍ່ໄດ້ແບ່ງ ບໍ່ໄດ້ແຍກປະເທດເດ້ ບໍ່ໄດ້ແບ່ງແຍກຊົນຊັ້ນວັນນະກັບໃຜເດ້ ທຳມະນີ້. ຄຳວ່າທຳມະຄືຄວາມຈິງຂອງທຸກຊີວິດ. ຫິວຮ້ອນໜາວຄືກັນ ຢາກກິນແນວດີໆທີ່ມັນມັກເໝືອນກັນ ແກ່ງແຍ່ງຊິງເໝືອນກັນ ນີ້ບໍ່ແຍກ ຄຳວ່າທຳມະຕົວນີ້. ອະນິດຈັງ ຄືຄວາມບໍ່ຈີລັງຢັ້ງຢືນຂອງທຸກຊີວິດສັບພະສັດ ສັດກໍບໍ່ໄດ້ແຍກ ທຸກເພາະຄວາມຢາກ ນີ້ເໝືອນກັນ. ອະນິດຈັງ ທຸກ ຂັງໄວ້ໃນໃຈເຮົານີ້ແຫຼະ. ອະນັດຕາ ເສື່ອມສະຫຼາຍ ແຕກດັບ ວັດຖຸສິ່ງຂອງເອີ້ນແຕກດັບ ແກ້ວແຕກ ຂວດແຕກ ແຕ່ວ່າຊີວິດເຮົາກໍຕາຍ ນີ້ແຫຼະ ເໝືອນກັນ ບໍ່ມີແຍກເລີຍ ບໍ່ໄດ້ເລືອກເລີຍວ່າປະເທດໃດ ບໍ່ກ່ຽວກັບສາສະໜາພ້ອມ ບໍ່ກ່ຽວກັບຄົນດຳຄົນຂາວ ຄົນເໝືອນກັນ ເກີດມາແກ່ເຈັບຕາຍເໝືອນກັນ. ນີ້ແຫຼະ ຖ້າບວດ ບວດເຫັນຄວາມຈິງຕົວນີ້ ສິ່ງທີ່ເຮັດໃຫ້ຄົນເຫັນແກ່ຕົວມາກທີ່ສຸດ ລາຄະ ຄວາມຍິນດີພໍໃຈໃນຮູບ ລົດ ກິ່ນ ສຽງ ສຳຜັດທາງກາຍ ຜູກຍຶດໝັ້ນຖືໝັ້ນເຂົ້າໄວ້ ເປັນຄວາມອະເລັດອະລ່ອຍພາຍໃນໃຈ ເຮັດໃຫ້ຄົນດີ້ນລົນສະແຫວງຫາ ພໍຂ້າກໍຂ້າ ພໍຕົວະກໍຕົວະ ພໍລັກກໍລັກ ເຮັດໄດ້ເບິດທຸກຢ່າງ ໃຫ້ໄດ້ມາບຳລຸງບຳເລີອາລົມ ຄວາມປາດຖະໜາ ຄວາມໃຄ່ຢາກໃນກາມ ເພື່ອໃຫ້ບຸກຄົນທີ່ຮ່ວມກາມ ຮ່ວມໃຄ່ ຮ່ວມເພດ ໃນການຢູ່ສຸກສະບາຍແຕ່ເຈົ້າຂອງ. ແຕ່ວ່າແມ້ກະທັ່ງສິ່ງເຫຼົ່ານັ້ນພໍບໍ່ເປັນເໝືອນກັນ ຈັກບໍ່ລະ? ເຮົາໄດ້ຄົນທີ່ເຮົາພໍໃຈແລ້ວ ຄິດວ່າຊິພໍສ່ຳນັ້ນກໍບໍ່ແມ່ນ ບໍ່ທ່ຽງເໝືອນກັນ. ໄປເຫັນຜູ້ອື່ນອີກກໍຢາກໄດ້ອີກ ບໍ່ໄດ້ເລືອກຍິງເລືອກຊາຍ ເພາະຕັນຫາດຽວກັນ. ຜູ້ຍິງກໍຢາກໄດ້ຜູ້ຊາຍໃໝ່ ຜູ້ຊາຍກໍຢາກໄດ້ຜູ້ຍິງໃໝ່ ເນຍ ຕັນຫາດຽວກັນທົ່ວໂລກ ທຸກຊີວິດສັດ ນັ້ນແຫຼະ. ຜູ້ຍິງກໍຢາກໄດ້ຜູ້ອື່ນ ພັງວ່າມັນເຮັດຜິດໃຈກູ ກູຢາກໄດ້ຄືຜູ້ນັ້ນນາ ຢາກໄດ້ຄືຜູ້ນີ້ນາ ນັ້ນ ເຫັນບໍ່ລະ? ຜູ້ຊາຍກໍຢາກໄດ້ຜູ້ຍິງອື່ນ ຜູ້ຍິງກໍຢາກໄດ້ຜູ້ຊາຍອື່ນຄືກັນ. ຕັນຫາດຽວກັນ ບໍ່ແບ່ງແຍກ ນີ້ແຫຼະເອີ້ນວ່າທຳມະ ຄວາມຈິງດຽວກັນ. ທຸກຄົນຍອມຮັບໃນຕົວເອງໂລດ ນັ້ນແຫຼະ. ເຮົາກໍບໍ່ພໍຄືກັນ ເພາະວ່າມາທັນໄດ້ເຫັນ ຈັກວ່າ ຢາກໄດ້ເບິດ ວ່າແຕ່ກູຖືກໃຈ ເໝືອນກັນ ບໍ່ຕ່າງກັນດອກ ແຫຼະ ຈົນມັນເຫັນພຸ້ນລະ. ເຮົານີ້ເປັນທາດມັນ ຂົ້າໃຈບໍ່ລະ? ເປັນທາດອາລົມ ເປັນທາດຄວາມຢາກ ເປັນທາດຜົວທາດເມຍ. ສາເຫດມັນເກີດຈາກທາດຜົວທາດເມຍ ຄືທາດອາລົມກາມເຈົ້າຂອງເອງນັ້ນແຫຼະ. ຕໍ່ມາກໍເປັນທາດລູກ ເພາະວ່າມັນໄດ້ສ້າງຂຶ້ນມາແລ້ວ ມີຄວາມຫ່ວງໃຍຜູກພັນ ເລີຍດີ້ນລົນສະແຫວງຫາ ເພື່ອໃຫ້ມາກັບບຸກຄົນທີ່ເຮົາຮັກ ໄດ້ຢູ່ສຸກ ໄດ້ຢູ່ສະບາຍ. ໄປທຳງານເປັນລູກນ້ອງເຂົາ ກໍໄດ້ອົດໄດ້ທົນ ໃນໝູ່ພວກດຽວກັນກໍບໍ່ຍອມກັນມັ້ງ ຖ້າເປັນລູກພີ່ເຂົາ ກໍຫາວິທີຄົດໂກງເອົາປຽບ ຫຼາຍຢ່າງ. ນີ້ຄືຄວາມຈິງຂອງໂລກ. ໂລກນີ້ຄືສັດ ສັດທັງຫຼາຍນີ້ເອີ້ນວ່າໂລກ. ສັດແປວ່າຜູ້ມີຕັນຫາ ຄົນຢາກກ່ຽວຂ້ອງ ວ່າໄປ. ນັ້ນແຫຼະ ຖ້າເຮົາເຫັນຄວາມຈິງອັນນີ້ໄດ້ ກໍພະຍາຍາມມາຝຶກຫັດຂົ່ມໃຈເຈົ້າຂອງເອງ ບໍ່ໃຫ້ມັນຄິດອອກໄປ. ທຸກທັງເບິດລວມຕົງທີ່ຄວາມຄິດ. ຖ້າຢຸດຄິດໄດ້ກໍຫາທຸກບໍ່ໄດ້ ບໍ່ມີທຸກ ບໍ່ມີເກີດພ້ອມ. ນັ້ນແຫຼະ ຖ້າວ່າບວດ ບວດດ້ວຍໃຈ ບວດ ຫຼື ເນກຂຳມະ ບັນພະຊາ ຄືການຂົ່ມຈິດອອກຈາກກາມ. ຂົ່ມຈິດຄືຂົ່ມຄວາມຄິດ ບໍ່ໃຫ້ມັນໄປຄິດເຖິງເລື່ອງເກົ່າໆ ຄິດເຖິງຂອງເກົ່າເບິດລະ ໃຜກໍດີ ບໍ່ມີຂອງໃໝ່ນັ້ນ ບໍ່ມີຜູ້ໃດມອງອະນາຄົດໄປໄດ້. ເໝືອນກັນກັບທີ່ເຄີຍເວົ້າຢູ່ຕະຫຼອດ ມີຜູ້ໃດຄາດວ່າຊິເຫັນຫຼວງພໍ່ອັນນີ້ບໍ່ນີ້ ໃນປີນັ້ນ ໃນປີນີ້ ບໍ່ມີ. ແລະ ມີແຕ່ຄິດເຖິງຂອງເກົ່າ ທີ່ເຮົາຖະໜັດ ເລື່ອງເກົ່າ ເຄີຍຜິດກັນເລື່ອງໃດ ເຄີຍມັກກັນເລື່ອງໃດ ນີ້ເລື່ອງເກົ່າ ແລ້ວກໍປຸງແຕ່ງຕໍ່ໄປໃຫ້ມັນຢາກໄດ້ເປັນ ກໍໄປຫາເລື່ອງເກົ່ານັ້ນແຫຼະ. ແລ້ວເພິ່ນວ່າດັບສັນຍາໃຫ້ມັນໄດ້ ສັນຍາແຫ່ງທີ່ມັນລວມໄວ້ໃນຈິດເຮົາ ເບິດທຸກຢ່າງ ຮູບ ບຸກຄົນ ລັກສະນະທ່າທາງທີ່ເຮົາຊອບ ບໍ່ວ່າຄົນ ບໍ່ວ່າສັດ ບໍ່ວ່າສິ່ງຂອງ ລົດແຫ່ງອາລົມທັງຫຼາຍນັ້ນແຫຼະ ລົດນີ້ ຮູບ ລົດ ກິ່ນ ສຽງ ສຳຜັດ ຫຼື ຜັດສະກໍວ່າໄປ ລວມໄວ້ໃນນີ້ ແຍ່ງກັນ ຊິງກັນ ຂ້າກັນ ແຕ່ລະມື້ແຕ່ລະເວັນຕື່ນຂຶ້ນ ຈັກຊິກິນຫຍັງ ຜູ້ຜົວກໍວ່າ ໂອ້ຍ ເອົາມາໂລດ ກໍຜູ້ເມຍໄປຊື້ກໍເລີຍ ຖ້າມາແລ້ວ ອຸ້ຍ ເອົາມາຫຍັງແນວນີ້ນະ ມັນມີຢູ່ໃນຫັ້ນເບິດເດ້. ນີ້ຄືຄວາມຈິງໃນທຸກຊີວິດປະຈຳວັນ ແຕ່ລະຄົນ ຫາຢູ່ຫາກິນຫາໄປມາ ດຽວກໍປ່ວຍເຂົ້າໂຮງບານ ຮັກສາກັນໄປ ຮັກສາໄປຕາຍ ຈັ່ງຊັ້ນແຫຼ້ວ ບໍ່ປ່ວຍ ຄົນເກີດມາບໍ່ປ່ວຍບໍ່ມີຈັກຄົນດອກ ປ່ວຍທັງນັ້ນ. ຮັກສາກັນກໍຮັກສາໄປຕາຍ ຫາກິນໄປກໍຫາກິນໄປຕາຍ ລວຍກໍລວຍແຄ່ນັ້ນແຫຼະ ລວຍໄປຕາຍ ຈົນກໍຈົນໄປຕາຍ ນັ້ນແຫຼະ ນີ້ໃຫ້ມອງເຫັນທຸກເດ້ ເຫັນໂລກອັນນີ້ເປັນຄວາມທຸກເດ້ ເປັນກ້ອນທຸກທັງໂລກ ເປັນກ້ອນທຸກທັງກາຍເຮົານີ້ແຫຼະ. ແລະ ຈັ່ງວ່າທຸກສັບພະສິ່ງມັນຢູ່ສະເພາະມັນ ເຮົາເຂົ້າໄປຄິດເຖິງມັນ ປຸງແຕ່ງໃຫ້ມັນຢາກໄດ້ດັ່ງໃຈເຮົາເອງ ເຮົາເລີຍເປັນທຸກ ເລີຍດີ້ນລົນສະແຫວງຫາກັບມັນ ນັ້ນລະ ສາເຫດມັນຄືຄວາມຄິດ. ຜູ້ໃດຢຸດຄິດໄດ້ ເພິ່ນກໍຢຸດເກີດເທົ່ານັ້ນລະ. ຈັ່ງວ່າບວດ ໃຫ້ມັນບວດໄດ້ທັງກາຍທັງໃຈ. ຖ້າໃຈໄດ້ແລ້ວ ກາຍກໍໄດ້ເໝືອນກັນ. ກາຍກໍກິລິຍາມາລະຍາດລຽບຮ້ອຍສວຍງາມ ບໍ່ສະແດງລັກສະນະທ່າທາງໂວກເວກໂວຍວາຍ ຫຼືໄປຫາເລື່ອງໃຜ. ຈຶ່ງບອກວ່າໃຫ້ພະຍາຍາມເບິ່ງລົມຫາຍໃຈຂອງໃຜຂອງມັນ ຢູ່ກັບຄວາມຮູ້ສຶກໃນລົມຫາຍໃຈຂອງໃຜຂອງມັນຊະ. ບໍ່ຕ້ອງໄປຈັບຜິດຈັບຖືກກັບໃຜດອກ. ບວດໝ່ອງໃດມັນດີສຸດກໍບວດໃຈນັ້ນແຫຼະ. ແຕ່ວ່າຖ້າເປັນຄາລະວາດຈັ່ງຊີ້ ການປະຕິບັດມັນກໍຍາກ ເພາະຫຼາຍຢ່າງ ຕ້ອງກັງວົນກັບການທຳມາຫາກິນນະ ກັງວົນເດ້ ກັງວົນກັບການໃຊ້ຊີວິດລອບຂ້າງນະ ເຂົາກໍວ່າໃຫ້ຄວາມນັ້ນຄວາມນີ້ ຖ້າບໍ່ໜັກແໜ້ນພໍກໍຍາກ. ໜັກແໜ້ນ ຕ້ອງໜັກແໜ້ນ ຕ້ອງບໍ່ຫວັ່ນໄຫວ. ນັ້ນແຫຼະ ເພິ່ນຈຶ່ງມີວິທີວ່າຝຶກສະມາທິເພື່ອໃຫ້ຈິດຕັ້ງໝັ້ນ ໜັກແໜ້ນ ບໍ່ຫວັ່ນໄຫວກັບຄຳຄະລະຫານິນທາຫຍັງຕ່າງໆ. ມີຢູ່ ຜູ້ເປັນຄາລະວາດໜັກແໜ້ນກໍມີຢູ່ ຫາກໜ້ອຍ. ພິກສຸສົງກໍມີຢູ່ເໝືອນກັນ ກໍຈັ່ງວ່ານັ້ນແຫຼະ ບໍ່ມີຜູ້ໃດດົນບັນດານ ຫຼືເສກ ຫຼືອວຍພອນໃຫ້ຜູ້ໃດພົ້ນທຸກໄດ້ເດີ. ຕົວເອງທຳເອງລ້ວນໆເດີ. ນັ້ນແຫຼະ ລວຍກໍລວຍຈັ່ງຊັ້ນແຫຼະ ມັນຊິກິນອາຫານດີປານໃດ ກິນໂລດ. ຈານລະລ້ານ ມັນກໍກິນເຂົ້າໄປ ມັນກໍກິນໄປຕາຍນັ້ນແຫຼະ ຊິມີປະໂຫຍດຫຍັງ? ນັ້ນແຫຼະ ທາງທີ່ດີ ຖ້າຜູ້ໃດມີກໍແບ່ງປັນກັນຕົວະ. ເປັນການເສຍສະຫຼະຄວາມເຫັນແກ່ຕົວຂອງຕົວເອງອອກ ຈົນເຫັນເລິກເຂົ້າໄປໃນຄວາມເຫັນແກ່ຕົວຂອງຕົວເອງ ສະຫຼະອອກເລື້ອຍໆ. ຜມີເງິນມາກກໍສະຫຼະໃຫ້ຜູ້ທຸກແດ່ ຊ່ວຍເຫຼືອກັນນັ້ນແຫຼະ ບໍ່ແມ່ນເອົາໃຫ້ເບິດດອກ ເທົ່າທີ່ຈຳເປັນ ຫຼື ສົມຄວນ ນັ້ນແຫຼະ ຫຼາຍຢ່າງທີ່ນຳມາແນະກໍດີ ແນະກໍແນະໃຫ້ເຫັນຄວາມຄິດເຈົ້າຂອງນັ້ນແຫຼະ. ຄົນເຮົາມັນທຸກເພາະຄວາມຄິດເຈົ້າຂອງເດ້ ບໍ່ແມ່ນຄວາມຄິດຜູ້ອື່ນ ຈັກບໍ່? ການກະທຳຄວາມພູດຂອງບຸກຄົນຜູ້ອື່ນ ຈັກທຳອະໄລເຮົາໄມ່ໄດ້ເລີຍ ຫາກເຮົາຄວບຄຸມຄວາມຄິດຂອງຕົວເຮົາເອງໄດ້. ຟັງດີໆເດ້ ບໍ່ໄດ້ໄປຄວບຄຸມເຂົາເດ້ ຄວບຄຸມເຮົາພີ້ເດ້. ຄວາມຄິດເຂົາຍ່ອມອອກມາທາງສະແດງການກະທຳຄວາມພູດ ແມ້ສາຍຕາ ລັກສະນະທ່າທາງ ຈັກທຳອະໄລເຮົາໄມ່ໄດ້ເລີຍ ຫາກເຮົາຄວບຄຸມຄວາມຄິດຂອງເຮົາໄດ້. ເຂົ້າໃຈບໍ່ລະ? ເອົາ ພໍ.